ሐቢራ፣ ብዙሕ መሳጢራ። እት ሄራር ሐያት ሕሳን ዐላው ማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ፈሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላው ማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ፈሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት፣ ወዶል ፈናቴካ በንበነ ገብእ ቀበሊት። ዕረግ ወትከሬታ እድንያ ገበይ ለውሊት፣ ወረክባ እንክሩ ሕብዕት ትትቡ ወክሪት ነብር ቀበት መሳጢር ፍንጌ ድሊት ወድሊት። ብዝሕት ዲብ ትተምኔ ሕድት ሐግል ዐቅረታ፣ ወሻም እንዴ ትስኤ ፍትት ሐግል ለዘታ። ላይትቀሰመት ምነ አፍ መልጭ ልቅመታ፣ ንየት እኪት ወለሸክ ፈጅር አከይ፣ ስምዐተ ዐገብ ኒበል እግላ ምን ሕዱዱ ለሰሐታ። ዲብ ሐያት ለሀላ ብዙሕ ለሐስብ ወየምም ኢኮን ለወድ፣ ሚናድም መስክ ሔዋን ለለምም። ኦሮ ኩባ እንክሩ በኑ ለሐስብ ወየምም እድንየማ ሳጢራ ምን ዳግሙ ኢተምም ምስጢር ቀበት ለምስጢር ምን ኢወስክ ኢገምም ምስጢር ቀበት ለምስጢር ምን። ጂሚ፣ ምን ለሐንተ ጽላል ዕጨትነ ዲብ ሐንተ ጽላል ቤት ሐላልነ እግል ነጽልል እበ አለብከ ትትበገስ። አነ እምበል አኖካይከ እግለ ወደ አለብዬ። ረአየት፣ ረአየት ሰባሕ አልኬር። ይህሌት ገብእ። ሃ፣ ዘቡን ዐለ ምስልኪ። ረአየት ያ፣ ረአየት ሰንደል፣ ሰባሕ አልኬር። ምሽ ሀበል። ሃ፣ ሐንጋል። ሐድያ ዲብ ዐልከ። እንቴ ህይ ገርበል በስ ገለ ገብአከ። አዳም እንዳለ ጎሬክነ ወው ትብል። ማዕሌሽ ያ ረአየት ያ አኽ። አትሐራቅኮኪ። ወራያ ልብዬ ሀረሰቱ ምን ምክራያ፣ እገር አሳደራ ወይዐረያ፣ እለ ለትመስል ጠብጠቱ፣ መስኪን ወድሕየክ እበ ቤላ፣ ማዕሌሽ ያ ረአየት ያ አኽ። ወላሂ እንተ ዐጂብ እንተ ገርበል። እግለ ኢትብል ይአለብከ። ወላሂ ሕና ለጠብላነ ጣብጣትነ ሌት፣ ክባ እምብል ህሌነ። አዜ ደሐን ክለ ጀሪደት ክንስምኒነ። ምን ሀለ ከበር? ከበር ኩሉ እለ፣ ስፖርት እለ፣ ወደለቅለቅ እለ፣ ኩሉ እለ። ሹክረን ያ። ዐፍወን። እመጽእ እንሻአላህ። ንትርኤ። አሀ፣ በቃ፣ ሰላም ዐለይኩም። መርሐባ። ያው። ስምዒኒ ናይማ። ሀ፣ ደሮ። እለ ጅማዐት እክለ ኢዋድዩ ቱ ለሻሞም፣ እንቲ ገሌ ተአምሪ ምኖም ምን ተላለው እክለ ኢዋድያ? ወላሂ ምን አነ አመርኩሆም ዲ፣ ሑድ ዋይዳም ይህለው። ባው፣ ዓይለቶም ኢትብሊኒ? ላመ እንደ እብለከ ላኪን፣ እኩል ገአቶም ሰብ ውላድ ሰብ ቶም። ክጆታት ብዕድ አለቦም ቱ። ያረይ፣ ሰብ ጀህ ልግበእ ወአከጀህ፣ እብ ምውዳቀ ኢሸተትክዎም ምን ኢገብእ፣ ሰበእ ልብሉባት እግሉ ኢኮኒ በሉ ወአደሮብ ኢኮኒ። ሻምካቱ ስካብ ላልከልኤኒ፣ በደላ ከበይን ሐኬኒ። መርሐባ ሐይስናቱ፣ ፍንቲት ለውቀቱ። መርሐባ ጽቤሕ ምድር፣ ዶረ በርሀቱ፣ ረዋሺን ዐሲመት፣ ፍንቲት ግርመቱ፣ ሾከን ከረም፣ ንፉሽ ዲበ ደበቱ። አና ተኸልጣኒት እግልከ ባብ ፈታሕኮ። አየ ሌከ? ሱግ እሌኮ። ምድርና እግል ለሆይ ሸብብ። ምድር ምን ፋይሕ ወምን ጨብብ፣ አነ ምን መርኢትኪ ኢጸግብ። አደ ለእግለ ሐዜኮ፣ እተ ዕጨትነ ምን ንትራከብ ከፎ ቱ። እብ ገሌ ጋሪት ግንህ ደገ ሐዜ ዐልኮ። ምሽክለት አለቡ፣ ሳዐት ከም? በደል ሒለት ላኪን እብ በሰር ምን ንትናፈዕ ለሐይስ። እብ በሰር ልግበእ ወእብ ገደር። ኦሮት ከም መውዳቅ እግለ ኖሱ። አደ ህዬ እለ እንቲ ሸጉ ህሌኪ ሽቅል ቀሊል ኢኮን ዒማ። እንቲ ቱ ለተዐውቲኒ ህሌኪ ወእኪ ለመስል መሻቂቺ። አደ እለን እንኪ ቀረትኪ ተአገድብ። ላለ፣ ላለ፣ ደሮ። አነ ለቀዳም ከፌኒ። እለ እንተ ተህይበኒት ለህሌከ ቅባለ አነ ወዲ ኢገብእን። ላለ ንዕማ። እንቲ ሸጉ ለህሌኪ ሽቅል ቀሊል ኢኮን። ሰምዒኒ ህሌኪ? እለን ሄኒ ዲብኪ ሆዳት ተን ሽቅልኪ ቀሊል። እንኪ ጥቤጠ። ኬርኪ የም ይሀል። ሚ ትብሊ ህሌኪ? ኢበሰኒ ማስያ። ማስያ ማና። ደሐን ኢተምስ እንሻላ። ታ ማስያት ዐልከ ስግል ለሰዓት አዜ ሱቅ በዲር ጋፍል ምን ገብእ። እለ ወለት ብረዶ እግሉ። እበ ሓለት እለ ባያመ አሰአልኩም ተውት። ስብሓን አላህ። ትም በል እንተ ዛቱ፣ አፍ እሊ በለስቲ። አፍ ኢትግብግ ለለ ወለት። እንተ ራእየ ሰሜኒ ለክ፣ ምን እለ ሰዓት ጎና ወሐር፣ እሳዓትክ ፍገር ወዒሪ። አሰራራተ ለሐዳስ አዜ ምጽእተ ሌክ ጠቢዐትክ ምስልየ ዳሊ ኢትገይስኒ። ኖክ ምን እሊ ጋጨ ዳ። አዴኩም ጋሪት ንዕመ አማነተ ምን ከሬኩም ዲባ። እለ ወለት ምን እለ ወሐር እግል ሕጻይመ ወእግል ህዳይ ሕሰቦ እግለ። እግል ህዳይ ወሐጣይ ቴልኪ። እግል ህዳይ ወሐጣይ ዐደ ሕናቱ። እምበሌነ ምን በ ንዕመ? ሰብሓን አላህ። እምበሌናመ አዳም ህለ እግለ ኢኮን፣ ለአማነትከ ኢትትረሰዕ። ሃሎ፣ እሊ ልትብል ህሌከ ለኢተርፍ ቱ። አዜ ላኪን ወቅቱ ኢኮን። አነ ጣያ ሐልከ ቱ፣ ምን ለወኬን ሐቴ ይብለከ። እናስ እናትና እንተ። ህታመ አዜ ዲ ቀደም እለ ሸፈግ አለበ። እንሰይት ሕሽመተ ወጀላለ ቤታት። እለ ጋሪት ምን ጀዲድ ምን ተሐስብ እተ ለሐይስ። እግል አዜ ሐስብ እተ ሌከ ሀለ። ወሓሪት ሄኒ ደሐን ቱ ምስል እንዴ። እም ደሐን ቱ፣ እግል ሓሪት ምስል ግንረአያ። ከላስ ኬር ሀለ ወላ። ክፎ ትረክብ ሌከ ዓፌ። አማነቼ ተትረሰዕ ኢትምጠእ። አነ አማነቼ ኢትረሰዐ። ንዕመ ምን ርሔ ወለዐል እትሀመም እበ። እግሉ ግንርከብ እተለ ለመጠነ ጀማል ህዬ፣ ኦሆ እግሉ ኢነስእል። እሊ እግልዬ ከስስ፣ ምዶርቱ ወበአይ ገበይቱ ኖሼ አምሩ። እንቲ ደቅብ አፉኪ ለሀበኪ። አነ ሒለት አፉዬ ሓግለት ያነ። ላኪን ፈርሀኮ። ሳምዔኪ ህለኩ። መልህይ ሳብት ወእሙን ሰበት ብከ፣ አሁ ኢትትባደሮ ጂሚ። ሕነ ሻምነ ምን እንሰብት ኩሉ እግል ልሕለፍ ቱ። መታክል ሻም ብዙሕ ቱ። አነ ህዬ እትገመ እንዲኮ ይገሜ። አንሰይት ህዬ ገምየተ ብዝሕት ተ። ንዕመ፣ ሰላም ዐለይኩም። ወዐለይኩም ሰላም። አክባርኪ? መርሐባ ደረው። ወላሂ ሚ ቱ ዶልከ በይንኪ ምን ጸናኪነ ራየት አገይሰ። ምን ፈግረ ሳዐት ወዴ። ተለፎንከ አቤት እግልዬ። ተለፎንዬ ሻሂን ዐለ። አደ አፍገርኩ። ግረ እለ ተለፎንዬ አቤት እግልኪ ምን ገብእ እተ ናይ ናፌዕ ደውሊ። እንሻአላህ። የለ መርሐባ። መርሐባ። ልትፈሀመኒ፣ ላኪን ለኢሀንገፈ ኢታክብ ወለኢታከበ ኢለአሳድር ልብሎ ሳመት ኢንቲ። ህቱ ድሰኒ ሌከ። ሰላም ዐለይኩም። ዐለይኩም ሰላም። ንዕመ ከፎ ዐልኪ? መርሐባ ቤታ። ተማም ዐልኪ? ማሻአላህ። እለ ወለት ኢመጸት? ማጸት ኢኮን። ገለ ርኮ ማጽአ ሀላ። ይቕሬታ፣ ዝደወልኩምሉ ዓሚል ተለፎኑ ለባ። አክያር ማጸት ዐለት? ማጸት ኢኮን ሀ። ተለፎን አክያር አቤንነ። ወይ አነ ኦቤት ዳሌቱ። ራት ለሐደ ህለ መስለኒ። ራት ምስል ጀማል ኢተሀሌ። መርሐባ ኦቤት ዳሌ። ኪያር አክባርኪ ኖሪን? ግሩም ማሻአላህ። ማሻአላህ። ምን ለህይ ህሌት ጎኪ ተለፎን አባ እግልዬ። አይወ ምስልዬ ለተለፎነ ሻሕን ካሪት እሊ። ምን ህሌት ጎኪ አቢኒተ። ሐረ እንዘብጥ እትኩም ኦቤት ዳሌ አደም እስትራአት እትሊ። ከላስ ክምሰሉ ዘዩ። መርሐባ ኦቤት ዳሌ። ንዕመ። መርሐባ ኦቤት ዳሌ። ደሐን ዋዕሊ ባገን። መርሐባ። ዕምርዬ ሐጭረ። የመ እግል እትፋዳህ እብ ጀማል እደውል። ጀማል አክባርከ? ግሩም ማሻአላህ። ራት ህሌት ጎርከ? ከላስ አቡሀ እግለ ነልሐደ ዲቤ ደዋለ። ወአነ ምስልዬ ህሌት ወተለፎነ ሻሕን እለ ብህለት ህሌኮ። አደ አጊድ አካን ሽቅለ ክም በጽሕ ትግበእ። ያለ ጂም እብ ሸፋግ። ስሚና ሶ። አሀ ገርበ። ላለም እለ ምስል መን ተዐይሪ? ምን ሳርሐኪ? በይን ይዐይር። ናስካቱ? ኖሼ ቱ። ተማም። እለ ምን ገብእ? ወላለ ላሌተ አነ ይሳርሐኪ። ወእንቴመ ናየታይ ሆይ ትወዴ እግል። ወእንተ ምን አምኔከ? በሪታይ። አመጤጠ ሰላም አነ። በረት ነፍር ወጥልመት አጫፍር። ሐቴ ትፍሪ። ላሊ ጥልመት ሐቀ ጫፈርከ ምን ግልታሌከ? እለ እንቲ ላቱ እብለ ህገጊትኪ ሐየት ኦሮ ካይረት መስል ህሌኪ በስ። አደምና ምን ቅያደ አደምና። ያ ጋሪ። ሐየት አለብየ እወንን። አውላደ ህትሎ። አይዋ። ትርኢ ህሌከ? አይዋ፣ ርኢ ህሌከ፣ ሌ። አነ እግል እምጡቱ። እግል ለሓጀ ሲክ ሚክ ቤለ ምን ገብእ፣ እንተ ትበጥ ወአነ ለበልብ እግል እውደዩ። ስምዐና ምን አደረው። አነ እግል እትበጥ እግልከ። ላኪን፣ እንደ ጀሌክ፣ እግል ትትበጥ ደገግ ደግ። ጥልመት ምን ዶር ጋር ተገነ እግልከ ዳብጥ ዕዩን። መርባት ንትዐወት ህሌነ፣ እንተ ትበጥ ብለከ ሌከ አነ እግል ዳብጡቱ። ከስምዐኒ፣ ስምዐኒ። ትበ ማን ክንትበሰደ? ትም በል ግን ንትበሱ ትብለከ ሌከ። መርባት ትትዐወት ህሌነ። ያለ መለሀይትከ ዲበ አህሌ። ትርኢ ህሌከ፣ ስዋል ልበ እንተ ተስለ፣ ልብ አትባረድ። ልብከ ነድብ ትበል። አነ ለአምረ መለይ ሰበት አለቡ ምስልዬቱ እብ በለስኮትኩም። እሊ ግለ ያምረከበን። አደ ዕላል ራየት ጋብእ ህሌከ ኢኮን፣ ዐብላይ። ሃ፣ ራየት መለሄ እንዴ ትገብእ ምራየቼ ተ። ሐሳይት። ምራየት እተ ጂብ ገብእ። ሐሳይት። እንቱም አሁ ምን አሰአልኩም? ሕነ ብር እንሰአል ምነ ምራየትካመ ገበይ ዐብላይ። ሕነ መሸጥነ እግል ንውዳ ንሰአለከ ምነ። ከፌከ መስለኒ። ወምን ኢከፌኒ? አነ ከፌከ። እግልከ ለኮ ለጠላራየት ትርኢ ለከ ሙሽክል ፈንቴከ። በዐል መን ተ? ሐተ ኢትሐደግ። ጠልቀኒ፣ ከልብ። ጠልቀኒ። ናናስ ምን እንተ? ግል እንትረኤቱ። እዩር በላ ከጃ። አንተ፣ ና ንፎ። ጠልቀኒ፣ ጠልቀኒ። ረአየት ዮም ሆ ተአከረት ኖሳቱ። እንተ ሆት መረ ምትሐሰርከ በ። ለሰኣል ያቅነኤኪ ምሽ? ማዕሌሽ፣ ሆት መዬኪ። እዘ ፈቀድከሀ? ወላሂ አማንኪቱ። አነ እትለ ቤት ረአየት ሐከይ ጸንሐተኒ፣ ሐበት ኢትትረግልዬን። ከእዘ ተጻንሐትከ ይሌትኒ። ሐሬ ህዬ ህተ ምን ከውኬን ቀሪም በ። ረአየት ረአየት፣ እግልዬ ቅሕለት ዕንታት ተ። እንተ ሐሮክን ነደትኪ። ስምዐኒ ጄሚ፣ እንቱም ሐቆ በራምጅ ህጅክ ወዱ፣ እግልሚ እትሊ ሱግ እት አካን ጅፍርት ኢትገሰ፣ እግልሚ ጫሻም ገይሰ። ለእት ሐንታ ጫሻም ለእምብሉ ወለእምበርምጁ ስደፍ ገብእ እግልነ ከባቱ። ከብሊ ሰበብቱ ለገበት ጎማ ሻምነ ለእት ሐንቴሀ ለእንገሜ። እላዲ ምን ግለ ማነ በይን ሐዜክም ገብእ። በይንማ ህጅክ በይን ኢትጠቤ። ላኪን፣ ህጅክ ሐንተ እለ ዕጨት እለ ምን ዮም ኢኮን አንበትናሁ። ልትዘከረኒ። ማሌሽ በጋ፣ እምቡተ ሻምኩም ተበለኒ። ሐታ አምን ምስል ክሎም ጅማዐትነ እሕትፋል ተሽሪፍ እግል ንውዴ እግላት። እለ ምን ዮም ሸቀል ቤቼ ህሌት፣ ወላ ጠብዋ እግልነ። ላ፣ ላ፣ ላ። ዲብ እግል ንበየ እግልከ ኪሞ። እንተ ለትብለ ወለትወድየ ኩለ ዐዲለት ተ። ሰኒ ኖሰ ተ ተሐይስ። ሂበ መዓል በኪት አነ ጊስኮ። ናይ ሐቶ ዶል ረአየት መሰይኒ። ሃይ እባ። ረአየት ወለቼ፣ እለ ግዛዘት ወወለት አንሰይት ሐተ ጠቢዐት ሀለ እግለን። ክመ እለ ግዛዘት ምን እዴከ እንደ ወጥቀት ለኢትትላቀጠ ወለትነ አንሰይት እሊ ጠቢዐት እሊቱ ረቢ ለሀበያ። ስፍሩ ኢሌኮ ወነብረ ይሐዜ። ነብረ ዘመን ባላ ሐረብ ፈግር። ኢትትሐዘ በለት ኢኮን፣ ላኪን ሙ ወዴኮ ወምግል ውዴ ትበል። اللهم عافنا ولا تبتلينا። አምረ አሻባን። ሐተ ወለት አንሰይት ህዬ አርወሐተ ኖሰ ተረክሰ ወተቀልየ። እንቲ ህዬ ምን እለ ወሐር ፈድል ረቢ ንኢሽ ይሀለ እግልኪ። ወድ ሚን አደም እት እድንየ ለልሀርብ ምኑ ሓጀት ምን ሀለ፣ ከጃህ ወአከይ ስምዐት ሌጣ ቱ። እበት እሊ፣ ምን እለ ወሐር ሕነ እተ ሽቅልኪ ብዙሕ እግል ንትሐገዝ ኢመስለኒ። ህግያዬ ሰኒ ፈሀመተኪ እንሻለ። አይወ እበ። ፈበጋዘ ሽቁልኪ ጌሲ። እንደ ቴሬ መካይድ እገርከ አቅምት። ሰኒ እበ። ምራየቼ ሰበት እንቲ፣ ቀደም እት አዳም ብዕድ መጽእ፣ ሰልፍ እት ገጽኪ ግልብ ጠርቢ። ለህገይት ሐድገ ጀማል ዲመ ትብለ። ዐደድ ቅድረቼ ኢተሀይበኒ። የአመርክ ረአየት። እንቲ ናይ ሐያቼ ምራየት እንቲ። ላኪን፣ ምሽቱ እግል ኢዴኪ ለሐዘ ለሀላ ሐዲስ ሔዘ ዋዴት ህሌኪ። መን ቱ እሊ? አደሮብ ተ ሓላነ ምደሌከ ዲቡ። አደሮብማ ሹኑ በኑ ገብአጠ ሐልኪ። ዐልከ ማጥከ ዐለ ቤሉ። ሰኒ ሐለ ጠዋለ። ወደውል ቤሉ። እንሻአላህ። ከዚ ሐላ ከይሰሌክ ምን ዕንሆ ባርጅ ሰቱ። ሐላ ደበስ ምን ቀሩብ ባነ ብለ። አሃ፣ ሸሐርታይ በሎ። አናመ ራክብ ይዐለ። ለእምበል ሸር ሐበት ኼር አለቡ ኖሱ። ሐቴ ኢትፍርሂ፣ ሔለት ሻምነ እግል ኩሉ ትትጋደል። ለበዘሐከ ነሰአከ ልብሎ ጄሚ። አነ መረ ፈርህ ህሌኮ። አነ ሄኒ፣ እንቲ እንዴ ህሌኪ እት መጦሬ ሐቴ ተፈርህ አለብዬ። السلام عليكم. وعليكم السلام. وين يا حبيبنا؟ መርሐባ ናፍዕ። كيف أصبحت؟ መርሐባ ናፍዕ፣ كيف أصبحت؟ ما شاء الله. ተማም። እለ አዳም ሰነት አትላቢስ ህሌከ ማሚ። አለብስ ለቤላ ደሐን ምን ዘበይነ ሐቴ ኢንገስር። ትፈደል እንታመ እግለ ተሐደ ንሰእ። ኩሉመ ሰር መጠ እግል ሐድ ልባስ መጽእ ወኢመጽእ። ሀለ ናፍዕ። ዮም የን ምን ጋሪት ልባስ ወኬን ጋሪት ብዕደት ወዴከ? ሚ ቱ? ጀማልመ ቀደምዬ ዱቡይ ምርዩ። አነ ላቱ እግል ህጅክ ማጽእ ዐልኩ ናፍዕ። ሀ ክራየት። አበበት ልባስ ደአመርነ። አበበት ህጅክ የም ዶር አንበትኩም። ህታመ ኢትትሐገል። አነ ሚ ከሬኮ ምነ ጀኮ ሰኒ ይተንከብ። ተተንከብ። ምራይት። ክም ወለት እትለ ገብአ ልግበእ ሓጀት አሳስ ወዲ ምን እንዴኪ፣ ኖስኪ ትመ እደይኪ ሌጠ እንዴ ረበዕኪ ምን ገንሐኪነ። ቀደም እለ አድርው ይብነ ያለ ምን እለ ሐር ህዬ ኢንትገሴ እንሻአላህ። ሄየ። አላ ያርዮ እታላ። በደል ተህክዮኮ ትብሊ፣ ብሊታት ተመሳምስየ ሌኪ ምራይት። አነ ምን ወራቼ ምትሀኬ። ህዳ ህዬ ራየት ወለቼ ቀደም እለ ዱሊትመ እግልያለ። ለይ መለይ ልቴቅነሊ እንዴ አዘምኩ ምኑ፣ ራየት ወለትኪ ዓፍየት ወቤት ምግብ ተምነ እግለ። እንኮ ሐር ተአትነአሺ ትግብእ ያረ ይምራይ። ዬ ጋረ ራየ። የይቲ በሉ ወያ ያረይ። ለወለት አነ አዳልያ ብለክሌከ አዳልያ ወምራየት። ስምዒኒ ንዕማ፣ አቡሃ ለወለት ምስል ሕጣን ተሐት ወለዐል ትብል ክም ህሌት፣ ገሌ ከበር ቡ? አምር ቡ ኢመስለኒ። ህታመ ዐድ ሰኒ ድግግት ተ። እለ ምን ገብእ፣ አቡሃ ልብ እግል ልክሬ ምን ተአፍህሙ ለሐይስ። በህለቼ፣ አነ እግልክም አፍህም ቃብየት ምን ህሌኪ። እንቲ ከም ኤብየይት ናይ እኪት ተ ወለት እንዴ ገብአኪ፣ እግል አቡሃ እግል ተአፍህሙ ህሌት እግልኪ፣ ምስል እሊ ጅነ ተሐት ወለዐል ትብል ክም ህሌት። መሽክለት አለቡ፣ ላኪን ትብለ ለህሌከ እግልና መሽክለት ተ። አና ድወይ ሐሬኮ። እብ ከአፎ? ስምዒኒ ራየ። ሀ፣ ኼር ሕቼ። ሚ ተ ጀማል ምስአል አክም ለትመና? ኮንደ ኼር ሕቼ። ሐሳብ ጀማል ፍንቱይ ቱ። ደሐን ቱ። አነ እግል ከማል እግል እትሃገዩ ቱ። እስክ እት ሐቴ አንበጤ፣ አቡክ እግል ልሽዐር እብነ አለቡ። ደሐን ጀርብ። ምግል። እብል መውድዕ ለአሽዐርኩ ምን ገብእ፣ መራቀበት እግል አሸድድ ቀድር። ወምን ሽቅል ወመትከራይ ሱግመ እግል ልምናዕ ቀድር። እሊ ሄነ እግልከ ምሽክለት። ኡፍ። አማንኪ ቱ ንዕማ። አደሮብ ከመ ለትርኢ ሌከ ከመ ህሮደ ሌ አልትደርገግ። አደ እብ ከአፎ ለሐይስ። አነ እብ ረአዬ፣ እት ፍንጌሆም ገሌ ፈንጨጋር ወትህመት ምን እንከልቅ ወሔሰ እብል። ሰኒ ወለገረመት። እብ ከአፎ ገበይ ላኪን ንዕማ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፈከ ምን መርበይ። ቅስመት ዶል ደም ሰምዐካ ሰብ ሻም ገብእ መታሊት ወደል ፈናቴካ በንበነ ገብእ ቀበ።